ແລງນີ້ໄປຕະຫຼາດນັດຄອງຖົມມາພີ່ນ້ອງ ໄດ້ຫຍັງແດ່ ມາລຸມພຸ້ມພົ່ວຫຼາຍອັນຫຼາຍຢ່າງພີ່ນ້ອງ. ວ່າຊິໄປຊື້ເຫັດເຜາະວ່າຊັ້ນ ມັນບໍ່ມີຂາຍເນາະພີ່ນ້ອງເນາະ ກໍເລີຍບໍ່ໄດ້ກິນພີ່ນ້ອງ ກໍເລີຍໄດ້ແຕ່ຢ່າງອື່ນມາເນາະ. ໄດ້ແມງຈີຊອນຂົ້ວມາພີ່ນ້ອງ ພໍ່ໃຫຍ່ດູຕົ້ມອຸ່ນໂຄງໄກ່ໄວ້ໃຫ້ນ້ອງໝາມັງນີ້ ຟົດເບະໆຢູ່ພີ່ນ້ອງ. ນີ້ໄດ້ແມງຈີຊອນມາແລ້ວ ກໍຊິມາເອົາ ເລືອກອັນຕະໄຄກັບໃບເຕີຍເນາະ ເພິ່ນຂົ້ວໃສ່ກັນພີ່ນ້ອງ ຍາຍຊິເລືອກອອກ ແລ້ວກໍຊິສັບແມງຈີຊອນພີ່ນ້ອງ ສັບໃຫ້ລະອຽດເລີຍເນາະ. ສັບໃຫ້ລະອຽດແລ້ວກໍຕ້ອງລົງເອົາໄປຕຳໃສ່ຄົກອີກພີ່ນ້ອງ. ຊິກ້ອຍຄືຈັ່ງກ້ອຍອັນສະໄໝແຕ່ກີ້ແໝພີ່ນ້ອງ ກ້ອຍຄືກ້ອຍກະປອມໃສ່ບັກມ່ວງສົ້ມຫັ້ນແໝ ຊິເຮັດແບບນັ້ນລະ. ສັບໃຫ້ລະອຽດແລ້ວ ກໍຊິໄປເອົາລົງຄົກພີ່ນ້ອງ ລົງຄົກຕຳ ຕຳອີກທີໜຶ່ງເນາະ ຕຳໃຫ້ມັນໜຽວໆເລີຍພີ່ນ້ອງ. ຕຳແລ້ວກໍຊິໄປເກັບບັກມ່ວງມາສັບໆໆ ພີ່ນ້ອງ ບັກມ່ວງສົ້ມແໝ ຊິສົ້ມບໍ່ບຸ ເພາະວ່າບັກມ່ວງມັນຊິສຸກແລ້ວເນາະພີ່ນ້ອງ. หั่ນຫອມหั่ນຫຍັງແລ້ວ ຄ່ອຍຊິໄປເກັບບັກມ່ວງພີ່ນ້ອງ. ຍາຍເອົາ ຫຼັງຈາກສັບແມງຈີຊອນແລ້ວ ລົງຄົກຕຳແລ້ວ ຕຳແລ້ວກໍຊອຍຫອມ ຈັ່ງຊິໄປເກັບບັກມ່ວງມາສັບພີ່ນ້ອງ. ນີ້ ຕຳລະອຽດແລ້ວ ບັກມ່ວງກໍຈັກຊິສົ້ມບໍ່ສົ້ມດອກ ເອົາໄປຕາມສົມມຸດ. ນີ້ ໄດ້ແລ້ວພີ່ນ້ອງ ກໍຄືຊິບໍ່ສົ້ມປານໃດດອກ ຄິດວ່າ ເພາະວ່າມັນບໍ່ແມ່ນຍາມບັກມ່ວງສົ້ມ. ຜ່ານມາກໍເຫັນດອກຂ່າແດະ ອັນ ບານຈຶ່ງຄຶ່ງຢູ່ພີ່ນ້ອງ. ນີ້ ບານຮຸ່ງຕຶງຢູ່ ກໍເລີຍເກັບເອົາ. ນີ້ ສູບລູບຈຸ່ມໆແບບນີ້ ເອົາໄປລວກກໍແຊບພີ່ນ້ອງ ດອກຂ່າເນາະ ແຕ່ວ່າມັນກໍຢາກເຜັດແດ່ຈັກໜ່ອຍ. ນີ້ ໄດ້ມາແລ້ວ ສັບບັກມ່ວງພີ່ນ້ອງ. ມື້ນີ້ຊິກ້ອຍອັນ ຄ້າຍໆກັບກ້ອຍກະປອມ ແຕ່ສະໄໝເປັນເດັກນ້ອຍ ກ້ອຍໃສ່ບັກມ່ວງຫັ້ນແໝພີ່ນ້ອງ. ຍາຍຄິດວ່າມັນຄືຊິແຊບເນາະ ຄິດຢາກຫັ້ນແໝ. ນີ້ ຫອມເຮົາກໍຊອຍໄວ້ແລ້ວ ເສັດແລ້ວກໍຕຳໃຫ້ມັນເຂົ້າກັນພີ່ນ້ອງ. ຊີມເບິ່ງວ່າມັນສົ້ມອວຍຫວຍຈັກໜ່ອຍກໍເອົາເລີຍ ແລ້ວກໍເອົາບັກພິກມາປຸງເນາະ ບັກພິກ ນ້ຳປາ ຊູລົດ ນ້ຳປາຮ້າພີ່ນ້ອງ ໃສ່ລົງໄປ ແລ້ວກໍເຂົ້າຂົ້ວເນາະ ໃສ່ເຂົ້າຂົ້ວ ຫົວຫອມລົງໄປ ຍົວະໆໃຫ້ມັນເຂົ້າກັນພີ່ນ້ອງ. ນີ້ ຊີມເບິ່ງແລ້ວພໍດີແລ້ວ ເອົາຫອມລົງ ເຂົ້າຂົ້ວລົງພີ່ນ້ອງ ແຊບເລີຍບາດນີ້. ໂອ້ຍ ຫອມ ຫອມເຂົ້າຂົ້ວພີ່ນ້ອງ. ສະໄໝແຕ່ກີ້ເນາະ ເພິ່ນກ້ອຍຈັກກະຈັ່ນ ກ້ອຍອັນນັ້ນກໍກ້ອຍແບບນີ້ລະພີ່ນ້ອງ ກ້ອຍຈັກກະຈັ່ນກໍເຄີຍກິນເດ້ ສະໄໝແຕ່ກີ້ເນາະ ແຕ່ວ່ານີ້ມັນບໍ່ໄດ້ກິນໂດນແລ້ວ. ນີ້ແມງຈີຊອນເພິ່ນຂົ້ວມາລຽບຮ້ອຍ ເຮົາກໍມາເຮັດແບບນີ້ກິນ. ມາພີ່ນ້ອງ ກິນເຂົ້າແລງນຳຍາຍ ອັນນີ້ເຂົ້າແລງເດ້ນີ້ ກັບພໍ່ໃຫຍ່ດູ ສອງເຖົ້າພີ່ນ້ອງ.